ਜੇ ਮਾ ਲੂਜੀ ਮਿਆ ਬਿਉ ਮਿਆ ਲਾ ਤਛਿਨ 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 ਨਾ ਤੇ ਛਾ ਲਾ 5 4 3 2 1 ਕੋ ਟਾਂ ਡਾਂ ਨੇ ਠੰਬ ਜੋਂ ਨੇ ਮੇ ਨ ਖਾਂ ਬਾ ਲੇ ਕੋ ਕਾਈ ਕੈਨ ਲੈ ਰੇ ဟဲ့ဟောဟဲ့ငေါဒီမှာလေးဖျားရတော့ငါတက်တော့မှတင်းမို့လေအနောက်ကနေဟောအေးအနောက်ကလာလေးနေရတယ်တို့ညာအဲ့တော့မကြည့်ရအဲ့ဒီဒါယူရလေမယူလေငါဟိုလက်ဒီလက်ဒီလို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 က်လိုက်ဟွဲလေးလောက်မှာဟွဲလေးလောက်မှာတိတ်တိတ်ချရပြီနော်ရပြီလားရပြီ A 5 4 3 2 1 go ဟောအဲ့ဒီရလေဒီတိုင်းဘယ်လိုရမှာလဲငါတချင်းလေးပါလေလုတ်လေတချင်းနဲ့ဒီမှာလူကြည့်ညာဘူးညာလားတချင်းတချင်းတချင်းနဲ့တိတ်ချလောက်အေး 5 4 3 2 1 go တောင်တန်းနေထပ်ပြုံးနေမင်းရဲ့နှခမ်းပါလေးကိုကိုင်ရင်တောင်တန်းနေထပ်ပြုံးနေမင်းရဲ့နှခမ်းပါလေးကိုကိုင်ရင်ไก่เดี๋ยวเต็มเลยเนี่ยดิรู้อีเลยนี่ตะชิ้นพุ่นรู้อีเลยแต่ตะชิ้นเนี่ยทีแรกก็จะคอปปี้ไรท์มีอ่ะดิงาส่งไปมั้ยดิอ้าวไม่มีหรอไม่มีหรอเออเต็มเลยทีนี้นะคิดแต่ทางอะไรก็ตัดทิ้งเออไม่รู้เลยดิไก่ไอ้พวกมันเลยตะชิ้นน่ะว้าชะเลยสิฟ้าพุ่นไอ้เจ้าเลยโหดิตาไอ้โกเนี่ยดีจะเต็มไม่มีไอ้เกไอ้สิยังไอ้ตะไงจะยาไว้ลาได้ไงอ่ะเดี๋ยวก็มาดูไว้ๆลาเลยเออเออไอ้ไงจะยาๆ